গাড়ি সাইড নিয়ে দেবো। এখানে পজ করে দেবো, টিরে করবি। চন্দন পেড়ি কাটছি। ସାଙ୍ଗେ ସାଙ୍ଗେ କୋଉଠି ହେଇଯିବ, କେତେ ସମୟ? ସିଏ ଭାଙ୍ଗୁ, ସେ ତ ରହିଲା ଉପରେ ଇଏ। ଆରେ ଉପରେ ତ ରହିଲା ଇଏ, ଆଉ ସେ ସିଆଡ଼େ ଭାଙ୍ଗୁ। ଆରେ ତାକୁ ଇଏ କରିଦେଲେ, ଘଣ୍ଟ କରିଦେଲେ। ଦେଖନ୍ତୁ ଭାଇନା ଏଇଠି କେମିତି ବଇଛନ୍ତି। ରେକର୍ଡିଂ। ହଁ। ଶୁଣ ସୁଜନେ। ମତେ ସମସ୍ତେ ସୁଡ଼ ସୁଜନେ। ସୁଡ଼ କ'ଣ କହୁଛନ୍ତି? ଶୁଣ ସୁଜନେ। ଆମେ ଟିକେ କ୍ୟାମେରା, ଟିକେ ବୁଲେଇ ଦେବା। ଦେଖାଉଛି ନା ଭାଇନା, ଭଲ ଦେଖାଉଛି ନା? ହେଲା ତ ଆରମ୍ଭ। ଓଁ ମଙ୍ଗଳ ଭଗବାନ ବିଷ୍ଣୁ ମଙ୍ଗଳ ମଧୁସୂଦନ ମଙ୍ଗଳ ପୁଣ୍ଡରୀକାକ୍ଷ ମଙ୍ଗଳ ଗରୁଡ଼ଧ୍ୱଜ ମାଧବ ମାଧବ ବିଷ୍ଣୁ ମାଧବ ମାଧବ ହରି ସ୍ମରନ୍ତି ସାଧବା ନିତ୍ୟଂ ସକଳ କାର୍ଯ୍ୟେଷୁ ମାଧବ, ସର୍ବେ କାର୍ଯ୍ୟେଷୁ ମାଧବ। ଓଁ ଆପହିଷ୍ଟମୈର୍ଭୁବସ୍ଥାନ ଊର୍ଜଂ ଦଦାତନଂ ମହିଣାଂ ଚକୋଷେ ଜବ ଶିବ ତମର ସତ ସଭା ଜୟନ୍ତେ ହନ ଉତ ତିରିବ ମାତର ଅମାଙ୍ଗ ଅରତଂ ଅପବିତ୍ର ପବିତ୍ର ବା ସର୍ବାବସ୍ଥାଙ୍ଗତ ପିବାଂ ଯସ୍ମରେ ପୁଣ୍ଡରୀକାକ୍ଷଂ ସବାୟାଭ୍ୟନ୍ତର ଶୋଚି ପାପହୁ ପାପ କର୍ମାହଂ ପାପାତ୍ମା ପାପ ସମ୍ଭବ ତ୍ରାଇମାଂ ଚ ପୁଣ୍ଡରୀକାକ୍ଷଂ ସର୍ବ ପାପ ହର ହରେ, ସର୍ବକ୍ଲେଶ ହର ହରେ, ସର୍ବଦୁଃଖ ହର ହରେ। ଚନ୍ଦନସ୍ୟ ମହାପୁଣ୍ୟଂ ପବିତ୍ର ପାପନାଶନ ଆପଦା ହରେତେ ନିତ୍ୟଂ ଲକ୍ଷ୍ମୀ ବସତି ସର୍ବଦା। ଗନ୍ଧଦ୍ୱାରଂ ଦ୍ରଦେଶଂ ନେତପୁଷ୍ଟଂ କରିଷଣେ ଈଶ୍ୱରୀ ସର୍ବଭୂତାନାଂ ଦେହାତ୍ମକ ହସ୍ତ ପକା। ଓଂ ବଟମନ୍ତ୍ରେଶ ବ୍ରହ୍ମା ଋଷି ଗାୟତ୍ରୀ ଛନ୍ଦ ବଟୁ ବାମନ ଦେବତା ହିଁ ବୀଜଂ କ୍ଲିଂ ଶକ୍ତି ବରଦ୍ୱାଜ ଗୋତସୀମା ଆଲୋକ ଦେବଦାସାୟ ସତ୍ୟନାରାୟଣ ପୂଜା ସମୟେ ବଟୁ ଗ୍ରହଣେ ବେନିଯୋଗ କ୍ଲିଂ ବଟୁକାୟ ନମ। ବଟୁରୂପେ ସ୍ମତ ବ୍ରହ୍ମା ବଟୁରୂପେ ଜନାର୍ଦ୍ଦନଂ ବଟୁରୂପେ ନୀଳକଣ୍ଠ ବଟୁ ସର୍ବରୂପକଂ ଅକ୍ଷମାଳ ଧର ବେଷ୍ଟୁଂ ଚକ୍ରଧାରୀ ଜନାର୍ଦ୍ଦନଂ ତ୍ରିଶୂଳଧାରୀ ଭୂପେଶ ବଟୁରୂପେ ନସନ୍ତଂ। ଓಂ ହ୍ଲିଂ ଶ୍ରୀଂ କ୍ଲିଂ ବଟୁକାୟ ନମ। ଲାଭତେସା ଜୟତେସା ଋତତେସା ପରାଜୟ। ଓಂ ସୁମୁଖ ଚୈକଦନ୍ତସ୍ୟ କପିଳଂ ଗଜକନକଂ ଲମ୍ବୋଦରସ୍ୟ ବିକଟଂ ବିଘ୍ନାଶ ବିନାୟକ ଧ୍ରୁମକେତୁ ଗୁଣାଧ୍ୟକ୍ଷଂ ଭାଲଚମ ଗଜାନନ ଦ୍ୱାଦଶ ଇତାନି ନମାମି ଯପଠେ ଶୃଣଂ ଦେବୀ। ବିଦ୍ୟାରମ୍ଭେ ବିବାହେ ଚ ପ୍ରବେଶ ନିଗମ ତଥା ସଂଗ୍ରାମେ ସଙ୍କଟ ଚୈବ ବିଘ୍ନ ତସ୍ୟ ନ ଜାୟେତ୍। ବକ୍ରତୁଣ୍ଡ ମହାକାୟ କୋଟି ସୂର୍ଯ୍ୟ ସମପ୍ରଭୁ ନିର୍ବିଘ୍ନ କୁରୁ ମେ ଦେବ ସର୍ବେ କାର୍ଯ୍ୟେଷୁ ସର୍ବଦା। ସର୍ବେଷା ସ୍ୱସ୍ତି ଭବନ୍ତୁ, ସର୍ବେଷା ଶାନ୍ତି ଭବନ୍ତୁ, ସର୍ବେଷା ମଙ୍ଗଳ ଭବନ୍ତୁ। ଓଂ ଆସନ ମନ୍ଦିରସ୍ୟ ମେରୁପୃଷ୍ଠ ଋଷି ସୁତଳି ଛନ୍ଦ ଶକ୍ରମ ଦେବତା ଅନତ ବୀଜଂ ଅନ୍ତର୍ଗଳ ଶରୀର ପବିତ୍ରକରଣ ବ୍ୟଞ୍ଜକ। ଓଂ ଶ୍ରୀମାନ ମା ଗଣାଧିପତାୟ ନମ ବାଣୀ ହିରଣ୍ୟଗର୍ଭ ବ୍ୟାং ନମ ଲକ୍ଷ୍ମୀ ନାରାୟଣ ବ୍ୟାଂ ନମ ଉମା ମହେଶ୍ୱର ବ୍ୟାଂ ନମ ଶଚି ପୁରନ୍ଦରା ବ୍ୟାଂ ନମ ମାତୃପିତୃ ଚରଣ କମଳ ବ୍ୟାଂ ନମ କୁଳ ଦେବତା ବ୍ୟାଂ ନମ ଇଷ୍ଟ ଦେବତା ବ୍ୟାଂ ନମ ଗ୍ରାମ ଦେବତା ବ୍ୟାଂ ନମ ସ୍ଥାନ ଦେବତା ସର୍ବେ ବ୍ୟାଂ ଦେବ ବ୍ୟାଂ ନମ ନମ। ଓଂ ଆରମ୍ଭେ ଶୁଭାୟ ଶୁଭ ବନ୍ତୁ, ଶୁଭଂ ବନ୍ତୁ, ଶୁଭାଂ ବନ୍ତୁ। ସର୍ବମଙ୍ଗଲେ ମାଙ୍ଗଲେ ଶିବ ସର୍ବାଧିକେ ତ୍ରମ୍ବକେ ଗୌରୀ ନାରାୟଣେ ନମଃ। ଓଁ ଭୂରସି ଭୂମିରସ୍ୟ ଦ୍ୱିତୀୟରସି ବିଷଦାୟ ଧରିତ୍ରୀ ପୃଥିବୀରସ ପୃଥିବୀ ଧାନମସି ଦୁନି। ଦେବାନାଧି ନୁଇଁ ଯଜ୍ଞ ଧି ନୁଇଁ ଯଜ୍ଞପତି ଧି ନୁଇଁ ନାଂ ଆଜି ପୁନରୁଜାନିବତ୍ର ସ୍ନାନସ୍ଥ ସ୍ନାନ ସସିନ୍ଧୁଖର ଧାର ନମ ପନାୟ ଚ ପନ ସଦାୟ ଚ ନୋ ଉଦ୍ଗୁଣନାୟ ଚ ବିଘ୍ନତେ ଚ ନମ ଆଖି ଦୋତେ ଚ ପ୍ରକୃତୋତେ ଚ ନମ ଈଶୁକ ବ୍ୟାଙ୍ଗ ଧନିଷ୍କ ନମ ବକିରିକେ ବ୍ୟାଙ୍ଗ ଦେବାନା ଗଂ ହୃଦୟ ବ୍ୟାଙ୍ଗ ବିଚ୍ଛିନ୍ନ ଆନିହତେ ବ୍ୟାଙ୍ଗ ନମ। ଓಂ ଯା ଫଳିନି ଯା ଫଳା ପୁଷ୍ପା ପୁଷ୍ପାଣି ବୃହସ୍ପତି ପ୍ରସ୍ତୁତମୁଚନଞ୍ଚ ଗନ୍ଧଦ୍ୱାରଂ ଦୁରାଦେଶଂ ନିତପୁଷ୍ଟଂ କରିଷୁଣି ଈଶ୍ୱରୀ ସର୍ବଭୂତାନାଂ ତ୍ୱାମିହୋପୟଂସଂ। ଓಂ କାଣ୍ଡାତେ କାଣ୍ଡାତେ ପୁରୁଷ ପୁରୁଷ ଦୁର୍ବ ବଦରକାଇ ପୁଷ୍ପାଣି ବସଟ। ଓଂ ସିନ୍ଦରିବ ପ୍ରାଧ୍ୟନେଷୁ ଘନାସ ବାତ ପ୍ରମ୍ୟଂ ଘୃତସ୍ୟ ଧାରାରୁଷନ ବାଜି କାଷ୍ଠା ଭିଦାରୁଣ୍ୟ ବିବିନାନଂ। ଓଂ କଳସ ମୁଖ୍ୟ ରୁଦ୍ରକଣ୍ଠେ ବିଷ୍ଣୁ ପ୍ରତ୍ୟକ୍ତଂ ଅଧସ୍ତୈବ ସ୍ଥିତ ବ୍ରହ୍ମା ମଦମାତୃ ଗଣାଶ୍ରୋତାଂ। କୁକ୍ଷେ ଚ ସାଗର ସପ୍ତଂ ସପ୍ତତି ପାଚ ମେଦିନେ ଉଦରେ ସର୍ବଚିନ୍ତାନି ଚିନ୍ତନ ଘଟ ସ୍ତାଂ ସ୍ତିଂ ସ୍ଥିର ଭବ। ଓଂ ଭୂର୍ଭୁବସ୍ୟ ଗଣପତାୟାସ ନମ। କଳସପୁର ବରୁଣାୟ ନମ ଆଦିତ୍ୟାଦି ନବଗ୍ରଭ୍ୟଙ୍ଗାସ ନମ ଇନ୍ଦ୍ରାଦି ଦଶଦି ବରୁଣାୟ ପାଦାସ ନମ ଆଦିତ୍ୟ ପାଦ୍ୟଂଶ ଆଦିତ୍ୟ ପାଦ ଇନ୍ଦ୍ରାଦି ପାଦ୍ୟଂଶ ଗ୍ରାମ ଦେବତା ପାଦ ଅର୍ଘ୍ୟଂ ସ୍ୱା ଗଣପତାୟ ଅର୍ଘ୍ୟଂ ଆଦିତ୍ୟାଦି ଅର୍ଘ୍ୟଂ ଗ୍ରାମ ଦେବତା ଅର୍ଘ୍ୟଂ ବରୁଣାୟ ଗନ୍ଧଂ ନମ ଆଦିତ୍ୟାଦି ନବ ଗନ୍ଧଂ ନମ ଇନ୍ଦ୍ରାଦି ଦଶଦି ପାଳ ଗନ୍ଧଂ ଗ୍ରାମ ଦେବତା ବରୁଣାୟ ପୁଷ୍ପଂ ବସଟ୍ ଆଦିତ୍ୟାଦି ପୁଷ୍ପଂ ବସଟ୍ ଇନ୍ଦ୍ରାଦି ଦଶଦି ପାଳ ପୁଷ୍ପଂ ବଟ ଗ୍ରାମ ଦେବତାୟ ପୁଷ୍ପଂ ବସଟ୍। ଓଂ ବିଘ୍ନ ଧନ୍ତା ନିବାରଣେ ତରଣୀ ବିଘ୍ନ ଟଭି ହବ୍ୟବାଡ଼ ବିଘ୍ନ ବ୍ୟାଳ କୂଳ ଭୀମାନ ଗରୁଡ଼ ବିଘ୍ନେଶ୍ୱର ପଞ୍ଚାନନ ବିଘ୍ନ ତୁମ୍ଭଗିରି ପ୍ରବୋଧନ ପ୍ରଭି ବିଘ୍ନ ବାଡ଼ବେ ବିଘ୍ନ ଘନ ପ୍ରଚଣ୍ଡ ପବନ ବିଘ୍ନେଶ୍ୱର ପାନ୍ଦୁନ। ଓଂ ଆୟୁର ଦେହି ଯଶ ଦେଇ ଶ୍ରୀଂ ଦେଇ ତୁମେ ବଚ ପୁତ୍ର ପୌତ୍ର ପ୍ରପତଞ୍ଚ ଦେଇ ମେ ଗଣନାୟକ ଧ୍ରୁବ ବଦରକାଇ ପୁଷ୍ପାଣି ବୌଷଟ। ଯଶଲିମି ସ୍ଥିତ ମେଘା ସିନ୍ଧୁ ସାଗର ନିମଙ୍ଗା କୁଖେଇଚ ସାଗର ସବ ଇନ୍ଦ୍ରାଦି ଦଶ ଦିପାଳ ଇନ୍ଦ୍ରାଗ୍ନିକ୍ରମ ନୌର୍ତ୍ତଂ ବରୁଣାଂ ଧନାଧିପଂ ଶଙ୍କର ପଦ୍ମ ନିତ୍ୟଂ ନନ୍ଦମା ପାନ୍ତୁ ଇନ୍ଦ୍ରାଦିନ। ସ୍ଥାନେଶ୍ୱରୀ ନମସ୍ତୁଭ୍ୟଂ ରୂପସಖ್ୟ ପ୍ରଦାୟିନୀ ସ୍ଥାନ କାମ ପ୍ରଦେ ଦେବୀ ସଦା ମଙ୍ଗଳ ଗ୍ରାମ ଦେବତୀ ବିଳାସୁଣି ଦେବୀ ଦୁର୍ବ ବଦରକାଇ ପୁଷ୍ପାଣି ବୌଷଟ। వీକ୍ଷଣ ପ୍ରୋକ୍ଷଣ ଚୈବ ତାଡ଼ନ ଧନ ମୁଦ୍ରା ମୃଦନ ପଞ୍ଚଦେବତାୟ ଏଷ ଚନ୍ଦନ ବିଦ୍ୟଂ ସ୍ୱାହା ନୈବିଦ୍ୟାର୍ଥଂ ମାଚ ନୌ ସଦା ଘଣ୍ଟି। ଓಂ ପ୍ରାଣେଶ୍ୱଂ ଆପନେଶ୍ୱଂ ବ୍ୟାନେଶ୍ୱଂ ଉଦାନ ଚକಂ କର୍ଣ୍ଣ କ୍ରମ କାତୋ ମାଚ ନୌ ସଦା। ହାତ ବଡ଼ା ଗଙ୍ଗାଦ୍ୟା ସରିତ୍ରତ୍ରା ଗଙ୍ଗେ ଚ ଯମୁନେ ଚୈବ ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳେସ୍ମିନ୍ ସନ୍ନିଧିବଂ କୁରୁକ୍ଷେତ୍ର ଗୟା ଗଙ୍ଗା ପ୍ରଭାସ ପୁଷ୍କରିଣୀ ଚ ଇତାନି ପୁଣ୍ୟ ତୀର୍ଥାନ କୁସମୁଦ୍ରାୟ ଦଶ। ଓଂ ବାଁ ଏଇଟା ବାଁ ହାତରେ ରହିବ ନା ଦେ ଦେ ଛାଡ଼, ଏଇଟା ବାଁରେ ରହିବ, ଯେତେବେଳେ କହିବି ଧରିବ ବାଁ ହାତରେ ଏଇଟା। ପାଣି କଣ ଜଲ୍ଦି ସରିଯାଉଛି। ଓଂ ବିଷ୍ଣୁର ବିଷ୍ଣୁ ବିଷ୍ଣୁ ଶୁକ୍ଳମ୍ବର ଧର ବିଷ୍ଣୁ ଶଶିବର୍ଣ୍ଣ ଚତୁର୍ଭୁଜଂ ପ୍ରସନ୍ନ ବଦନ ଧାଇ ସର୍ବ ବିଘ୍ନ ଶାନ୍ତି ଶ୍ରୁତି ସକଳ କଲ୍ୟାଣ ଭାଜନ ଯତ୍ର ଯାୟ ପୁରୁଷୋତ୍ତମ ଜମ ନିତ୍ୟଂ ରାମୀଶ୍ୱର ହରିଶଙ୍କ ଚକ୍ର ଗଦା ପାଣି ଦ୍ୱାରି କାନିଳାଇ ଚ୍ୟୁତ ଗୋବିନ୍ଦ ପୁଣ୍ଡରୀକାକ୍ଷ ରକ୍ଷମାଂ ଶରଣାଙ୍ଗତ। ଓଂ ବିଷ୍ଣୁର ବିଷ୍ଣୁର ବିଷ୍ଣୁ ଅଦ୍ୟଃ ପୁଣ୍ୟହନି ବିଶିଷ୍ଟ ଭୂପ୍ରଦେଶେ ମାସତମ ମାସେ ୟାଦେ ଢାଳିବୁ କେଉଁଠି କହିଲୁ? ୟାଦେ କହିଲା ପୌଷ ମାସେ ଶୁକ୍ଳପକ୍ଷେ ଅଦ୍ୟଃ ଦ୍ୱାଦଶେ ତିଥौ ଭୃଙ୍ଗୁବାସରେ ରୋହିଣାମେନ ରାଶି ସ୍ଥିତେ ବୃଷ ରାଶି ଚନ୍ଦ୍ରମସୀ ମକର ଭାସ୍କରେ ରାଶି ଚନ୍ଦ୍ରମସୀ ଏବଂ ଯଥାସ୍ଥାନ ଅବସ୍ଥିତ ଭୂମାଦି ଗ୍ରହ ଯୋଗ ଲଗ୍ନ କରଣ ମୂର୍ତ୍ତ କାଂଶ କେଶ ପୂର୍ବୋକ୍ତ ବିଧି ବିଶେଷଣ ବିଶିଷ୍ଟା ଆଲୋକ ଦେବଦାସାୟ ପଞ୍ଚଦେବତା ପୂଜା ସତ୍ୟନାରାୟଣ ପୂଜା। ଏଇଟା କେତେ ହେଲା? 10। ଆଲୋକ 10 ବର୍ଷ। ଦଶମ ହେଲାଣି 10 ବର୍ଷ। ପୂଜା ସଂକଳ୍ପ କାଳେ ଭବନ୍ତି। ସବୁ ଢାଳିଦେ ପାଣି, କାଦୁଅ ହଁ କାଦୁଅ ହବନି। ଭାଇନାଙ୍କର ବୁଦ୍ଧି ଅଛି। ହଁ। ନା। ଅସ୍ମିନି ସଂକଳ୍ପିତେ କର୍ମିଣୀ ସିଦ୍ଧ ନମସ୍କାର କର। ଯଜାଗ୍ରତେ ଦୁରମଦୈତି ଦୈବଂ ତତସୁ ତଥୈବ ଦୁର୍ଗ ତମ ମନସ୍ୟ ସଂକଳ୍ପିତାର୍ଥ କର୍ମିଣୀ ସିଦ୍ଧ। ଗଣପତାୟ ନମ, ଗଣପତାୟ ଆସନ ନମ, ଗଣପତାୟ ପାଦାସନ ନମ, ଗଣପତାୟ ଅର୍ଘ୍ୟଂ ସ୍ୱାହା, ଗଣପତାୟ ଅର୍ଘ୍ୟଂ ସ୍ୱାହା। ଏଇଠି ଅର୍ଘ୍ୟଂ ସ୍ୱାହା। ଗଣପତାୟ ଗନ୍ଧଂ ନମ, ଗଣପତାୟ ଗନ୍ଧଂ ନମ, ଗଣପତାୟ ପୁଷ୍ପଂ ବସଟ୍। ନାରାୟଣ ମାନେ ତୁଳସୀ ଯୋଉଠି ଅଛି ନା। ଓಂ ନାରାୟଣ ଆସନ ଟେକି, ନାରାୟଣ ପାଦାସନ ନମ, ନାରାୟଣ ଅର୍ଘ୍ୟଂ ସ୍ୱାହା, ନାରାୟଣ ଅର୍ଘ୍ୟଂ ତାଙ୍କୁ ଅର୍ଘ୍ୟଂ ସ୍ୱାହା, ନାରାୟଣ ଗନ୍ଧଂ ନମ, ନାରାୟଣ ପୁଷ୍ପଂ ଗଣ, ନାରାୟଣ ରୁଦ୍ରାୟ ଆସନ ନମ, ଓಂ ରୁଦ୍ରାୟ ଆସନ ଟେକି, ରୁଦ୍ରାୟ ପାଦାସନ ନମ, ରୁଦ୍ରାୟ ଅର୍ଘ୍ୟଂ ସ୍ୱାହା, ରୁଦ୍ରାୟ ଅର୍ଘ୍ୟଂ ସ୍ୱାହା, ରୁଦ୍ରାୟ ଗନ୍ଧଂ ନମ, ରୁଦ୍ରାୟ ଗନ୍ଧଂ ନମ, ରୁଦ୍ରାୟ ପୁଷ୍ପଂ ବସଟ୍। ଗଣନାରାୟଣ ରୁଦ୍ର ଅମ୍ବିକେ, ଅମ୍ବିକାୟ ଆସନ ନମ, ଅମ୍ବିକାୟ ପାଦାସନ ନମ, ଅମ୍ବିକାୟ ଅର୍ଘ୍ୟଂ ସ୍ୱାହା, ଅର୍ଘ୍ୟଂ ସ୍ୱାହା, ଅମ୍ବିକାୟ ଗନ୍ଧଂ ନମ ନମ, ଭାସ୍କରାୟ ଅର୍ଘ୍ୟଂ ସ୍ୱାହା, ଭାସ୍କରାୟ ଅର୍ଘ୍ୟଂ ସ୍ୱାହା, ଭାସ୍କରାୟ ଗନ୍ଧଂ ନମ, ଭାସ୍କରାୟ ଗନ୍ଧଂ ନମ, ଭାସ୍କରାୟ ପୁଷ୍ପଂ ବସ। ଧୂପ ଦୀପାର୍ଥଂ ଆଚନ ସଦା। ଧୂପ ଦୀପ ଆଣିକି ବୁଲା। ଏ ତା ତୁ ଦେଇଦେ, ଏଟା ବାନ୍ଧେ ତ। ଆଲୁ ଭାଇ, ସେଟା ବନ୍ଦ ହେଇଗଲା, ଆଉ ଗୋଟେ ଚଢିବ। ଅଂ ବନସ୍ପତି ରସ ଧୂପ ସବ୍ରତା ତିମିରାପହ ସବାୟାଭ୍ୟନ୍ତର ଜ୍ୟୋତି ଧୂପୟଂ ପ୍ରତିବିତଂ କୃପାତେ ଦୀପଂ ବଦୀପ ଦେବରୂପସ୍ଥଂ କର୍ମ ସାକ୍ଷୀ ଅବିଘ୍ନ କୃତଂ ଯାବତ୍ କର୍ମ ସମାପ୍ତିତଂ ତାବତଂ ସୁଖ। ରଖିଦେ। ଦୀପଂ ସ୍ୱା ଧୂପଂ ସ୍ୱା ନୈବେଦ୍ୟ ସଂସ୍କାର। ଆଉ ଝୁଣା ବୁଲେଇବନି? ଝୁଣା ବୁଲଉନି। ବନସ୍ପତି ରସ ଧୂପ ସବୁ ବୀକ୍ଷଣ ପ୍ରୋକ୍ଷଣ ଚୈବତାର ନାରାୟଣାୟ ଚନ୍ଦନ ବିଧ୍ୱଂସ ବିଦାଠମାଚନ ସଦା। ନାରାୟଣାୟ ଚନ୍ଦନ ବିଧ୍ୱଂସ। କଣ ଗୋଟେ ତଳେ ହାତ ଦେଇଦେଲା। ସରିଗଲା? ସରିଗଲା। ମୁଁ ଆସୁ ଆସୁ ଏଇଠି ଓଳିକି। ଆଜି ଚନ୍ଦନ ଭାଇ ଆଇଲେ ଓଳିକି। ଏଇ ଗୋଟେ ଆଣେ ଜିନିଷ, ମୁଖବାସ ଖାଇବା। ପାନ। ମୁଖ। ମୁଖବାସ। ମୁଣ୍ଡିଆ ମାର, ଆରମ୍ଭ କରିବା। ମୁଁ ବହି ପଢ଼ିଲେ ଖାଇବା, ଆଗରୁ ଖାଇବି ଜମା ଖାଇବି। ଚନ୍ଦନ କଣ ଅଛି? ଚନ୍ଦନ ଆମର କୁଆଡ଼େ ଚନ୍ଦନ ଗଲା? ଚନ୍ଦନ ଭାଇ ବା ଘରେ ଆସି ଆରେ ଗାଡ଼ି ମାରିବ। ନେଇକି ଆରେ ଗାଡ଼ି ନେଇ କୁଆଡ଼େ ଗଲା? ମୁଣ୍ଡିଆ ଆଗ ମାରି ସାରିବେ। ମୁଣ୍ଡିଆ ମାରି। ଗଡ଼ଟା କି ରେ? ଯାହା ହଉ, ଠାକୁର ଟିକେ ଭଲ ବୁଦ୍ଧି ଦିଅନ୍ତୁ ମୋ ଭାଇର। ଗଡ଼, ଗଡ଼। ହଁ, ଠିକ କଥା। ଆଉ ମୁଁ କଣ ପାପ କରିଛି? ତୁ ଲଗାଉନୁ ଦେ ସେଟା ଦେ। ହଁ ଆଉ। ଆରେ ଇଏ କଣ କି ରେ? ସିଧା ଲଗେଇଛି। ସିଧା ଲାଗିବ। ତମେ ସବୁ ମାରିଦେବେ। ଏ ମୁଣ୍ଡିଆ ମାରିଲ।